ନମସ୍କାର, ଆମର ଲେଡ଼ିଜ୍ କର୍ଣ୍ଣର ଖୋଲା ହେଇଯାଇଛି ଆଜି। ଆଜି ଆମର ପୂଜା ଓପନିଂ। ଚାଲନ୍ତୁ ଦେଖିବା। ତାପରି କେହି ହେବେନି ଘଟଗାଁରାଣୀ ସେ ମା ତାରିଣୀ, ଘଟଗାଁରାଣୀ ସେ। ରାକେଶ ବାଣିଜ୍ୟ। ସବୁ ଆଇଟମ୍। ଶିଳାଂଶ ବାଣିଜ୍ୟ ପୂଜା ପୂଜା ବାଣିଜ୍ୟ ବାଣିଜ୍ୟ ସଂକଳ୍ପ ବାଣିଜ୍ୟ। ଭଗତ ଆଖିରେ ପାଣି, ଘଟଗାଁରାଣୀ ସେ ମା ତାରିଣୀ। ଆମର ଏଟା କଟକ ନୂଆପଡ଼ା। ଲକ୍ଷ୍ମୀ ସିଂହାୟ ନମ, ଲକ୍ଷ୍ମୀ ସିଂହାସନେନ ଉତ୍ତମତେ ସବିତା ରଥେନାମ ଦ୍ୱିଜାତି ଦଣ୍ଡଦେବାୟ ଆସनं ନମ, ଦଣ୍ଡବାୟ ପାଦାସनं ନମ, ଦଣ୍ଡବାୟ ପାଦାସनं ନମ, ଦଣ୍ଡବାୟ ଧୂପଦୀପ ନୈବେଦ୍ୟାର୍ଥେ ଆଚମନ ସଦା।